မီးယူႇၼႆႉ။ ဢူဝ်ႈ မီးယူႇ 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 မီးယူႇ။ မီးၵႃႈ။ ဢူဝ်ႈ သွင်သၢမ်တီႈဢႃႈ။ ၸိူင်ႉၼၼ်ၼႃႇ။ ယူႇလႄႈ။ ၼႆႉၼႃႇဝႃႈ သွင်တူဝ်သၢမ်တူဝ်။ တႄႉတႄႉ။ ယိင်းယၢင်ႇၸဵပ်းၼေႃႈ။ ဢီႈသင်ဢႃႈ ပွတ်ႉႁႂ်ႈၵူၼ်းႁူႉ။ မၼ်း ၵူၼ်းၼေႃႈ။ ၼႆႉ ဢူဝ်ႈ။ ၼႂ်းမိူင်းၼႆႉ ၼႂ်းမိူင်းၼႆႉ ၼႄႈၼွၼ်း ၼၼ်ႉဝႃႈ။ ဢူဝ်ႈ တဵမ်လူၺ်ႈ။ ၶႂႃမိုဝ်း။ ဢဝ်တူဝ်ႁိူၼ်းၼႆႉၵွၼ်ႇ တူဝ်ႁိူၼ်းၼႆႉၵွၼ်ႇ။ ပတ်းႁိူၼ်းၵမ်းလဵဝ်။ မႃးၶွၵ်ႈတူဝ်ဝႃႈ။ Watch out! ဢိူဝ်ႈ ႁၼ်ဢဝ်လူၺ်ႈၼႃႈ ယိင်းၵူထႅပ်ႈတႅၵ်ႇဝႃႈ။ မီးၸၼ်ႉသွင်။ ၼွၵ်ႈတႄႉတႄႉ။ ၸၼ်ႉပူၼ်။ မႃး။ ဢိူဝ်ႈ ၼႆႉ မၼ်းမူတ်းဢႃႈ။ ဢိူဝ်ႈ။ ႁိူၺ်း။ မႃး တၢႆ ၼႂ်းၵၢင်ၼူၼ်ႉ။ 100 100။ ၼွင်ႉပူၼ်ႉၼူၼ်ႉ လႅၼ်ႈၼူၼ်ႉ ဢိူဝ်ႈ။ လင်ၶဝ်ၼၼ်ႉ။ Help! Watch out! Watch out! သမူၵ်း သမူၵ်း ႁၼ် သမူၵ်း လႆႈၼႃႈၸေႈ လႆႈၼႃႈဢႃႈ။ ၶေႃလႆႈၼႃႈဢႃႈ။ ဢိူဝ်ႈ ၶေႃလႆႈၼႃႈဢႃႈ။ ၶႂ်ႈၶိုၼ်ႈၼႂ်းမၼ်း။ မီးၵေႃႈမူတ်းၵေႃႈ။ ဢူဝ်းႁူဝ်း လႆႈၼႃႈ ဢူဝ်ႈ ထႅပ်းတႅၵ်ႇ။ ယူႇလႂ် သွင်တူဝ် ယူႇလႂ်ဝႃႈ။ ယူႇၶၢင်ႈၼႃႈ။ Watch out! ဢူဝ်ႈ မူတ်း။ We're the best. တတ်းၶလိပ်ႉၵႆႉၵႆႉ ဢဝ်မိူဝ်ႈၼႆႉ။ ၵေႃႈဢမ်ႇတၼ်းႁၼ်ၵေႃႈ ဢမ်ႇတၼ်းႁၼ်။ ၸႂ်ယဵၼ်ၼႃႇ။ ၵေႃႈလၢတ်ႈဝႃႈ ႁိူၺ်း မူတ်းလႄႈ မူတ်းလႄႈဝႃႈ မႃးသွင်တူဝ်။ ဢဝ်မီးတူဝ်ၼႃႇ။ ႁိူၺ်း လင်ၶဝ်ႈမႃး ႁၼ်မီးလူတ်ႉဢႃႈ။ မီး။ ၵမ်းၼႃႇ ဢူဝ်ႇၶေႇ တူဝ်တႄႉ။ ပႆတႄႉ ပဵၼ်တီႈ ႁိူၺ်း မႃးသွင် ၶႃႈ ၶႃႈ။ ဢႃႇ M4 ၼႆႉ ၸႂ်ႉတူဝ်လႂ်၊ ပႃးၶႂ်ႈလႆႈၼႃႇ ၸႂ်ႉတူဝ်လႂ်၊ ၵေႃႈယင်းၸႂ်ႉတူၺ်းၵေႃႈ။ လူတ်ႉမႃးလႆႈၼႆႉ။ တူင်ႉလႆႈၵိၼ်ယႃႈ။ တၢင်းတူၼ်ႈမႆႉ။ တူၼ်ႈမႆႉတူၼ်ႈလႂ်။ ယူႇတူၼ်ႈမႆႉမူတ်း။ ၼႃႈႁႃႉလႄႈ။ ယူႇပူၼ်ႉၼႃႇ။ ၼႃႈႁႃႉ မႃး ၼႃႈႁႃႉ။ ယူႇၼႃႇ။ ၸႂ်ႈၼွၵ်ႈ တီႈႁူဝ်ၼႆႉ။ တီႈလႂ်ဝႃႈ။ တၢမ်တူဝ်မၼ်းလူင်း ၼႃႈႁႃႉလႄႈၼႃႇ ၵဵပ်းတူဝ်ၼႃႇ။ ၼႃႈဝႃႈ ဝႆႉၼႃႇ ၼႆၵေႃႈ ၵဵပ်းတူဝ်ဝႆႉ။ ဢဝ်ၸွတ်ႇ ဢဝ်ၸွတ်ႇ။ ပႆ ပႆ။ ဢၼ်လႂ်ဝႃႈ ၶႂ်ႈတၢႆဝႃႈ။ ဢၢႆႈတူၼ်ႈတႆးမႃးလူင်း ၼႆႉ။ လႆႈႁႃႉ မီးတူဝ်သုပ်းဝႃႈ။ We are number one. သုပ်းၼိုင်ႈတူဝ်။ ၶႂ်ႈတတ်းၶလိပ်ႉဝေႇလႃး ပေႃးလႆႈၼႃႇ။